नवम स्कंद दशम अध्याय श्री शुकोवाच एवं शुण महिपति जे वंशे जार संतति जे कूले जे अधिपति शुणते पाप विनाशंति पटांग दीर्घ बाहु नाम पुत्र होइला गुण दाम रघु तार तहु जात सकले गुण सी विख्यात अज तार तहु जात तार कुमर दशरथ से दशरथ घरे हरि जन्मिले नर देह धरी चतुर्धा रूपे देव कार्य जन्मिले दशरथ वीर्य राम लक्ष्मण शत्रुघ्न भरत तुले चारि नामम हे राम चरित तु सुखे शुणुछु ऋषिंक सम्मुखे गुरु वचने राज्य छाड़ी पद्मचरण भूमि माड़ी ए लक्ष्मण सीता सहित रे जे दुखे गंचिले वनरे सुग्रीव तुले मित्र हेले विरूप असुरी को कले ए प्रिया विच्छेदे अंध होई समुद्रे बंध जे बंधाई प्रथमे विश्वामित्र संगे यज्ञ रखिले अनुरागे ए मारीच आदि निशाचरे रात्रे मिलिले बनगरे लक्ष्मण तुले ता संहारी मुनिक यज्ञ रक्षा करी ए पुणी जानकी स्वयंवरे मिलिले विदेह नगरे ए भांगिले ईश्वर कदंड गज जेस नेई कुदंड अशेष राजा गण जिणी सीतांकु स्वयंवरु आणी अयोध्या नगरे आसन्ते मिलिले परशुराम पते श्रीराम मुख चाहि बोले धनु भांगिलु तुजे बळे मो धनु बाम करे बह नइले सीता मते दियो हेमंत तार वाक्य घरे सीते धनु धरी करे तक्षणे भृगुपति बोले जंगे बसाई गुण देले हे रामर देखी घर तम पादे पड़िले परशुराम ताकू आनी वेद स्वरे विवाह होई निजपुरे ए पिता जे पत्नी बस होई जहा बोइला कैकेयी मोर तनय राजा हेउ तो सुत राम बने जाऊ से पुणी पितार वचने तक्षणे बलिले विपिने बने बुलंती दुई भाई कनक जनक सुता संगे नेई रावण भग्नि शूर्पणखा मायारे बने देला देखा लक्ष्मण ताकुट जानिले नासा श्रवण ता छेदिले तापक्ष छळे दैत्य गण उतारी कले घोर रण हर दूषण जे त्रिशिरा युधे मिलिला महावीरा से शूर्पणखा बंधु पणे जेते मिलिले घोर रणे तांकु छेदिले तीक्ष्ण सरे अशेष जन उपकारे सहस्र चतुर्दश बल छेदिले दशरथ बल ताहार रूप गुण कथा शुणी रावण मने व्यथा ए चित्ते भेदिला कामसर राक्षस पश्यंतपुरम मारीच रावण आदेशे बेगे मिलिला राम पासे अद्भुत रूपे शून्य आसी मिलिला गगन जे ग्रासी सीता उद्देश्य ताकू जिणी तीक्ष्ण नारेचे शिरहाणी बरसा ऋतु आगमने बंचिले माल्यवंत बने ए तेंतुली वृक्ष बने रही पलवे कुटीरे भियाई अद्भुत विधातार जोग बने मिलिला माया मृग ए बने सुवर्ण मृग देखी राम को बोले शशिमुखी नाथ मोर क्रीड़ा अर्थे सुवर्ण मृग दिय मते से राम नारी वश होई धनु नाराच करे नहीं ढाईले तार बध अर्थे से पुणी पशिला वनस्ते ताहाकु मारिवार काले शबद कला से विकले रख लक्ष्मण से बोइला जानकी शुणी भय कला लक्ष्मण जाओ बेग होई स्वामीर मुख न देखई तक्षणे धनु धरी हस्ते गले श्रीरामचंद्र पथे रावण मिली वृक्ष तले सीतांकु नेला अंतराळे सा विच्छेद दुख मने मिलिले ऋषि मुक बने सीता विच्छेद दुख मने मिलिले ऋष्य मुक बने से बने बालिकी संहारी सुग्रीव संगे मित्र करी अंगद हनुमान तुले समुद्र निकटे मिलिले प्रिया विजोगे दुख मन जानिले वरुण राजन स्वभावे दुर्गम गभीर बोलंती मगर कुंभीर तक्षणे निज रूप धरी राम चरणे नमस्कारी अनेक वाक्य स्तुति कला सेतु बंधने मार्ग देला ए बोलई भक्ति भाव बई रावण बध कर तुई सकल असुर संहारी बेगे तु लभ निज नारी तोजस रौदस दिशे मुनिए गाइबे हरसे सुग्रीव बल हनुमंत अंगद ज्ञानी कपियुथ चलंतु रक्ष बल संगे लंका गमन कर बेगे कुंभ कुंभ इंद्रजित धूम्राक्ष आदि जेते सुत ए आदि जेते घोर सैन्य कुंभ कर्णादि वीरमान तुल खड़ग गदा दष्टि भूषण्डी नाना सरवृष्टि प्रहार असुर समूहे समूले जातु सर्वे खे सुग्रीव लक्ष्मण सहिते गंधमादन हनुमंते ए आदि ऋष बल तुले रावण संहार तु भले हेमंते वरुणर वाणी शुणी चलिले रघुमणि संगते घेनी कपि बल लंकारे संजोगी अनड़म राक्षस संगे युद्ध करी अनेक बलता संहारी सीताहरण दोष फले सर्वे संग्रामे नाश गले दक्षिण वीरंक मरण रथ आरोहिला रावण पशी पुष्पक दिव्य जाने मिलिला राम सन्निधाने राम रावण मुख चाहि कहती कोप भोर होई ए मोनारी आनिलु चोराई तप प्रभावे गर्भ होई आज सारिबी तप फल हेले गंजीबी तोर बल हेमंत कही रघुनाथ कपे कदंड धरी हस्त
ବଜ୍ର ସମାନ ରାମ ସର ଭେଦିଲା ଅସୁର ହୃଦର। ରଥୁ ପଡ଼ିଲା ଭୂମି ତଳେ 10 ବଦନୁ ରକ୍ତ ଗଳେ। ଭୂମି କମ୍ପିଲା ଥର ରସବଦ ଶୁଭେ ମହାଗରମ। ରାବଣ ହତ ଶୁଣି କର୍ଣ୍ଣେ ସମ୍ଭ୍ରମୟନ୍ତ ପୁରେ ଜନେ। କ୍ଷଣେ ମନ୍ଦୋଦରୀ ତୁଲେ ରାକ୍ଷସୀ ଗଣ ଉଭାରିଲେ। ରୋଦନ କରନ୍ତି ବିକଳେ ଶବଦେ ଭୁବନ ଉଛୁଳେ। ମିଳିଲେ ରଣଭୂମି ମଧ୍ୟ ସ୍ୱାମୀ ମରଣେ ମନ ଖେଦେ। ହୃଦୟ ବେନି କରତାଡ଼ି ହାନାଥ ବୋଲି ପାଦେ ପଡ଼ି। ରାକ୍ଷସ ନାରୀଙ୍କ ରୋଦନ ପୁରିଲା ଧରଣୀ ଗଗନ। କାନ୍ଦନ୍ତି ସ୍ୱାମୀ କୋଳ କରି ନାରୀଙ୍କ ସଙ୍ଗେ ମନ୍ଦୋଦରୀ। ଓ ନାଥ ତୋର ମରଣେ ପଶିବୁ କାହାର ଶରଣେ। ଲୋକ ହରି ତୁ ରାବଣ ନାଥ କଲୁ ନାରୀ ଗଣ। ତୋର ବିହୀନେ ଲଙ୍କାପୁରୀ ଏବେ ହୋଇଲା ହତଶିରୀ। ତୁ ନାଥ କାମ ବଶ ହୋଇ ଛନ୍ଦେ ହରିଲୁ ବୈଦେହୀ। ସେ ଦୋଷ ତତେ ନାଶ କଲା ମରଣ ଦଶା ଦିଆଇଲା। ଅନାଥ କଲୁ 10 ଶିର ଆମ୍ଭ ସଙ୍ଗତେ ଲଙ୍କାପୁର। ଦେହକୁ କଲୁ ଗୃଧ୍ର ଗ୍ରାସ ନରକେ ହୋଇବୁ ପ୍ରବେଶ। ଏମତେ ସର୍ବନାରୀ ଜନେ ପ୍ରାଣ ଛାଡ଼ିଲେ ହୁତାସନେ। ରହିଲା ମନ୍ଦୋଦରୀ ଶେଷ ଏବେ ଅଶୁଣ କୁରୁ ଶିଷ୍ୟ। ରାବଣ ଭାଇ ବିଭୀଷଣ ଥିଲା ସେ ରାମରେ ଶରଣ। ତାହାକୁ ଦେଲେ ମନ୍ଦୋଦରୀ ଲଙ୍କା ଅଧିପ ପଣେ କରି। ବୋଇଲେ ପ୍ରଭୁ ରଘୁବୀର ତୁ ଏବେ ପ୍ରେତ କାର୍ଯ୍ୟ କର। ହେମନ୍ତ ଆଜ୍ଞା ତାକୁ ଦେଲେ ଅଶୋକ ବିପିନେ ମିଳିଲେ। ତାଙ୍କୁ ଦେଖିବେନି ଢୋଳେ ଅଧୋ ବଦନେ ବୃକ୍ଷ ମୂଳେ। ରାମ ବିଚ୍ଛେଦ ବ୍ୟାଧି ଜ୍ୱରେ କୃଷିତ ଅମିତ ପରେ। ନୟନେ ଅଶ୍ରୁ ଜଳ ପୁରୀ ହାସିତା ବୋଲି କରେ ଧରି। ଏ ଜାନକୀ ପ୍ରଭୁ ମୁଖ ଚାହିଁ ବେଗେ ଉଠିଲେ ଜ୍ଞାନ ପାଇ। ଆଦିତ୍ୟ ଦେଖି ପଦ୍ମଜେନେ ଅନାଇ ଉନ୍ମିଳ ଲୋଚନେ। ରାମର ହସ୍ତେ ହସ୍ତ ଦେଇ କାଞ୍ଚନ ବିମାନ ଆରୋହୀ। ଲକ୍ଷ୍ମଣ ହନୁମନ୍ତ ତୁଲେ ରାମ ବିମାନେ ବିଜେ କଲେ। ଏ ବିଭୀଷଣକୁ ଦାଶରଥୀ ଲଙ୍କାରେ କଲେ ଅଧିପତି। ବୋଇଲେ ହୁଅ ତୁ ଅମର କଳ୍ପେ ପର୍ଯ୍ୟନ୍ତ ଭୋଗ କର। ବିଭୀଷଣକୁ ରାଜା କରି ରାମ ବିଜୟ ନିଜ ପୁରୀ। ପିତା ଉଦ୍ଦେଶ୍ୟ ବନବାସ ପୁରିଲା 12 ବରଷ। ରାମ ବିଜୟ ଇନ୍ଦ୍ର ଚାହିଁ ସ୍ୱର୍ଗ କୁସୁମ ବରଷଇ। ଗଗନେ ଦେବେ ପନ୍ତି ପନ୍ତି ରାମ ବିଜୟ ଦେଖୁଛନ୍ତି। ରାମ ବିଚ୍ଛେଦ ଦୁଃଖ ମନେ ଭରତ ବୁଲେ ତପୋବନେ। ତାର ଚରିତ ଶୁଣି କର୍ଣ୍ଣେ ଯେବା କହିଲେ ମୁନିଜନେ। କଠୋର ତପୋବନେ କରି ସେ ବ୍ରହ୍ମଚାରୀ ରୂପ ଧରି। ନିରୀହ ଭାବେ ବଞ୍ଚେ ଦିନ ବକ୍ଳ କରି ପରିଧାନ। ପିଙ୍ଗଳ ଜଟା ଭାର 100 ହସ୍ତେ ତ୍ରିଦଣ୍ଡୀ ସଜ ଭୟେ। ରାମ ପାଦୁକା ଅଗ୍ରେ ଥୋଇ ନିଶ୍ଚଳ ଚିତ୍ତେ ନିତ୍ୟ ଧାଇ। ସେ ରାମ ମୁନି ଗଣ ତୁଲେ ଭରତ ତୁଲେ ସେ ମିଳିଲେ। ତାହାର ହସ୍ତ ରାମ ଧରି ଆସ ସ୍ୱବାକ୍ୟେ କୋଳ କରି। ରାମ ଲକ୍ଷ୍ମଣ ହନୁମନ୍ତ ସଙ୍ଗତେ ଘେନାଇ ଭରତ। ରାମ ପାଦୁକା ଶିରେ ଶୋହେ ତପସ୍ୱୀ ରୂପେ ଜନମୟେ। ମିଳିଲେ ଅଯୋଧ୍ୟା ନିକଟେ ସରଜୁ ନଦୀ ପୂର୍ବ ତଟେ। ରାମର ଆଗମନ ପଥେ ମିଳିଲେ ପୁରୋହିତ ପାତ୍ରେ। ଏ ବେଦ ଶବଦେ ବିପ୍ର ଜନେ ଶଙ୍ଖ ଶବଦ ବାଦ୍ୟ ଶୁନେ। ଏ ଦିବ୍ୟ ବିମାନେ ବସି ପଥେ ଧ୍ୱଜ ପତାକା ଶୋହେ ଯାନ୍ତେ। ତମ ଅଶ୍ୱଗଜ ଯାନେ ବୀରେ ଧାମନ୍ତି ତୋଷମନେ। କଣିକା ଯୁତ ଅଗ୍ରେ ଶୋହେ ମାର୍ଗେ ଚଳନ୍ତେ ଜନମୟେ। ବିବିଧ ଉପାୟନ ହସ୍ତେ ଜୟ ଶବଦ କରି ପଥେ। ଏ ଯୁବତୀ ଘେନି ଦୀପାବଳି ପଥେ ଦିଅନ୍ତି ହୁଳହୁଳି। ବିପ୍ରଙ୍କୁ ଦେଖି ରଘୁନାଥ ଶିରେ ନିବେଶିବେନି ହସ୍ତ। ବିପ୍ରଙ୍କୁ ନମସ୍କାର କଲେ ସୀତା ଲକ୍ଷ୍ମଣ ଭ୍ରାତ ତୁଲେ। ଅଯୋଧ୍ୟାପୁର ଜନ ଯେତେ ରାମ ଆଗମ ଦେଖି ପଥେ। ରାମ ଲକ୍ଷ୍ମଣ ସୀତା ଚାହିଁ ରଙ୍ଗେ ନାଚନ୍ତି ଗୀତ ଗାଇ। ରାମ ପାଦୁକା ଘେନି ଶିରେ ସଞ୍ଜୁତେ ଚାମର ସେ ଧରେ। ରଥ ଚଳେ ରାମ ପାଶେ ବିବୁଧେ ଦେଖନ୍ତି ଆକାଶେ। ସୁଗ୍ରୀବ ବିଭୀଷଣ ବେନି ଚଳନ୍ତି ସ୍ୱତ ଛତ୍ର ଘେନି। ଏ ଶତ୍ରୁଘ୍ନ କରେ ଧନୁଶର ସେବକ ଘେନି ସଙ୍ଗତର। ମୁଣ୍ଡନ କରି ଜଟା ଭାର ଘେନାଇ ନାନା ଉପହାର। ଜାନକୀ କରେ କମଣ୍ଡଳ ପୁରିତ ନାନା ତୀର୍ଥ ଜଳ। ଅଙ୍ଗଦ ହସ୍ତେ ଖଡ୍ଗ ସହି ସୁବର୍ଣ୍ଣ ସଚେ ଚନ୍ଦ୍ର ଜଇଁ। ସଙ୍ଗେ ଚଳନ୍ତି ଯୁଥ ଯୁଥ ମଧ୍ୟେ ବିଜୟ ରଘୁନାଥ। ନମିଲେ ଗୁରୁ ପତ୍ନୀ ପାଦେ କୌଶଲ୍ୟା ଚରଣେ ଆନନ୍ଦେ। ରାମକୁ ଦେଖି ମାତୃଗଣ ରସେ କରନ୍ତି କଲ୍ୟାଣ। ପ୍ରାଣକୁ ପାଇ ତନୁ ଜେନେ ଉଠେ ଆନନ୍ଦେ ତୋଷ ମନେ। ଥନେ ହୋଇ ମାତୃଗଣ ରାମକୁ କରନ୍ତି କଲ୍ୟାଣ। ଆନନ୍ଦେ ଅଶ୍ରୁ ଜଳ ନେତ୍ରେ ସିଞ୍ଚନ୍ତି ଶ୍ରୀରାମର ଗାତ୍ରେ। ଏ ରାମର ଶିରେ ଜଟା ଦେଖି ସର୍ବେ ହୋଇଲେ ମନ ଦୁଃଖୀ। ତକ୍ଷଣେ ମିଳିଲେ ବ୍ରାହ୍ମଣେ ବଶିଷ୍ଠ ଆଦି ମୁନିଗଣେ। ମୁଣ୍ଡନ କରି ଜଟା ଭାର ଘେନିଣ ଗଲେ ଉପହାର। ଏ ସୁବର୍ଣ୍ଣ କୁମ୍ଭେ ଜଳ ତିଳେ ରାମକୁ ଅଭିଷେକ କଲେ। ଉତ୍ତମ ବସ୍ତ୍ର ଅଳଙ୍କାର ରତ୍ନ ମୁକୁଟ ବାନ୍ଧି ଶିର। ଜାନକୀ ତୁଲେ ଅଭିଷେକ କଲେ ତ୍ରିଦଶ ଦେବ ଲୋକ। ରାମ ରାଜତ୍ୱ ପ୍ରଜା ଜନ ସକଳେ ହରଷିତ ମନ। କରନ୍ତି ସ୍ୱଧର୍ମ ଆଚାର ଏବେ ଅଶୁଣ କୁରୁବୀର। ତ୍ରେତୟା ବର୍ତ୍ତମାନ କାଳେ ଯେ ସନେ ସତ୍ୟ ଯୁଗ ମିଳେ। ରାମ ହୋଇଲେ ରାଜ୍ୟ ରାଜା ସତ୍ୟ ଯୁଗର ପ୍ରାୟ ପ୍ରଜା। କରନ୍ତି ସ୍ୱଧର୍ମ ଆଚାର ଏବେ ଅଶୁଣ କୁରୁବୀର। ବନ ପର୍ବତ ନଦୀ ନଦ ଦୀପ ବରଷ ସିନ୍ଧୁ ଭେଦ। ପ୍ରଜାଙ୍କ କାମ ଧେନୁ ପ୍ରାୟ ସର୍ବେ ହୋଇଲେ ରସଦାୟ। ନାସିଲେ ଆଧି ବ୍ୟାଧି ବ୍ୟଥା ବୃଦ୍ଧେ ହୋଇଲେ ସାମରତା।
ସେ ରାମ ଏକ ପତ୍ନୀ ବ୍ରତ ଆଚରେ ରାଜ ଋଷି ବ୍ରତ ଆଚରି ଗୃହ ମେଥି ଧର୍ମ ଶୁଭେ ସକଳ କ୍ରିୟାକର୍ମ ଜାନକୀ ରାମର ଚରଣେ ସ୍ୱଧର୍ମେ ଖଟେ ଅନୁକ୍ଷଣେ କହି ବିପ୍ର ଜଗନ୍ନାଥ ନବମ ସ୍କନ୍ଧେ ଭାଗବତ ଦ୍ୱିତୀୟ ବଂଶାନୁଚରିତ ସୁଜନେ ଶୁଣ ଅବିରତ ହରିବୟ ଭବ ଜଳଧି ଶ୍ରବଣେ ଶୁଣ ନିରବଧି ଶ୍ରୀମଦ୍ଭାଗବତେ ମହାପୁରାଣେ ପରମହଂସ୍ୟାಂ ସହିତାಂ ବୟାସିକ୍ୟାಂ ନବମ ସ୍କନ୍ଧେ ରାମଚରିତ ବର୍ଣ୍ଣନେ ନାମ ଦଶମ ଅଧ୍ୟାୟ। ବୋଲାନନ୍ଦେ କବାର ହରି ହରି ବୋଲ।